ହଁ, ହଁ। ଆରେ ସଭାରେ କହୁଛେ। ବୟକ ବାବୁ। ହଁ। ବ୍ୟାଘ୍ର ଖାଉଅଛି ପାଚିଲା କଦଳୀ, ଘୁଷୁରୀ ଖାଉଛି ପାନ। ପାନ। ବନର ବିରାଡ଼ି ବୈଷ୍ଣବ ସାଜିନ ସଭାରେ କହୁଛି ଜ୍ଞାନ। ଜ୍ଞାନ। ଆରେ ଝାରବିଲେଇ। ଝାରବିଲେଇ। ଏ ଝାରବିଲେଇ, ତୁଇ ତ ପଚାସଢ଼ା ମାଂସ ମିଲଲେ କେଁ ନ ଖାଇବୁ। ଏ ସଭା ସମୁଦ୍ରରେ ଜ୍ଞାନ ବକୁଛେ, ବକି ପାରବୁ କେଁ? ପାରବୁ କେଁ? ଆମର, ହଁ, ଯେତେବେଳେ ପ୍ରଥମ ପର୍ଯ୍ୟାୟ ହେଲା, ସାଉଣ୍ଡ ଟିକେ ଡିଷ୍ଟର୍ବ ହେଲା। 5-10 ମିନିଟ ହେନ୍ତା କଟିଗଲା, ହେନ୍ତା କାଲ ରାତି ପଡ଼ିଛେ। ଯେ ସମଲେଇକେ ପ୍ରଥମେ କେ ପୂଜା କରୁଥିଲା? ମହିରାବଣ ପୂଜା କରୁଥିଲା। କେନୁ? ପାତାଳଗାମୀ ତଲେ। ଇଟା ତୁମର ଗୁଟେ ଆନ୍ସର ଯାଇଛେ ଯେ ସର୍ବପ୍ରଥମେ ସମଲେଇ ମନ୍ଦିର କେନୁ ଆରମ୍ଭ ହେଇଥିଲା? ହେଇଥିଲା। ଚାଉଁରପୁର। ଚାଉଁରପୁର ଗ୍ରାମରେ ରେ ବାବୁ, ମହାନଦୀ ତଟରେ ସେମଲ ଗଛ, ଯେନ୍ଟା କି ମା ଉଭା ହେଇଥିଲେ, ବିରାଜମାନ କରିଥିଲେ। ତୁମର ଦୁହି ଆନ୍ସର ଗଲା। ତୁମେ ଯୁକ୍ତି ତର୍କ ପାର୍ଟି ନୁହଁ। ସମ୍ବଲପୁରେ ସମଲେଇ ମନ୍ଦିର ଅଛେ କି ନି? ହଁ। ଆର୍ ସମ୍ବଲପୁର କହିଦେବା ବୋଲି ସମ୍ବଲପୁର ନାଇଁ କହିବୁ। ହଁ, କାହାର ବାଲଟା ଆଡ଼େ ମୁକଲା ହେଇଯାଇଛେ ଯେ ତୁମର ମଲି ଖୁଚି ନାଇଁ ପାରବାର, କହ ତ? ଚାଉଁରପୁର ଦେଖିଛୁ କି ନି ତୁଇ? ହଁ, ହଁ। ଲାଲ ମନ୍ଦାର। କାଁ ବୋଲୁଛେ? ଏ ତୋର ମୁହେଁ ତ ଲାଜ ନାଇଁ ନ, ନନ୍ଦର ପୁଅ ନନ୍ଦ ନନ୍ଦନ। ତୋର ମୁହେଁ ତ ଲାଜ ନାଇଁ ନ। ନନ୍ଦର ପୁଅ ନନ୍ଦ ନନ୍ଦନ। ଏ ଧନ ମାଲି, ଧନ ମାଲି, ଏ ପିଲେ, ହଁ। ଏ ଚୁରେ ଠକି ତୋର ଦିନ ଗଲାନ, ନନ୍ଦର ପୁଅ ନନ୍ଦର ନନ୍ଦନ। ତୋର ମୁହେଁ ତ ଲାଜ ନାଇଁ ନ, ନନ୍ଦର ପୁଅ ନନ୍ଦ ନନ୍ଦନ। ତୋର ମୁହେଁ ତ ଲାଜ ନାଇଁ ନ, ନନ୍ଦର ପୁଅ ନନ୍ଦ ନନ୍ଦନ। ନାଚି ମାନେ ସେଟିଂ କର, ତୁମେ ଘବରାଇ ଯାଉଛ। ହଁ, ହଁ। ହଁ, ହଁ। ହେନ୍ତା ଝଟକା ବାଦ୍ୟ ହେଲେ ଯାଇକିରି ଝଟକା ନାଚି ହେବା। ତାର ଥାବା ଥାବା ହେଲେ ଦେଖି। ଦେଖ, ହେ, ତୋର ମୁହେଁ ତ ଲାଜ ନାଇଁ। ତୋର ମୁହେଁ ତ ଲାଜ ନାଇଁ ନ, ତୋର ମୁହେଁ ତ ଲାଜ ନାଇଁ ନ, ତୋର ପୁଅ ନନ୍ଦ ନନ୍ଦନ। ଆକାଶର ତରା ଗନବୁ କେତେ? ଗନବୁ କେତେ? ଆକାଶର ତରା ଗନବୁ କେତେ? ଗନବୁ କେତେ? ଆରେ ଭୈରୀ ଭୁଆସନକେ ବୁଝାବୁ କେତେ? ବୁଝାବୁ କେତେ? କାଁ ତୁର ରାନ୍ଧିଛ ଗୋ? ବେଲେ ଘର ଦ୍ୱାର ନୁହେଁ ବନ୍ଧେ ଗୋ। ହଁ, ହଁ। ଯାଅ ହିଲୋ। ଆମର ଭାଇନା ବଢ଼ିଆ କରୁଛନ୍। ହଁ, ହଁ, ଚ୍ୟାନେଲ ବି ତୁମର ଠିକ୍ ଫିଟୁଛେ। ତାର ଥାବେ ଥାବେ ହେଲେ ଯାତି। ହଁ, ତାକୁ ହେ। ଇଟା ଅମନାପାଲି ପରବ। ହଁ, ହଁ। ଇ ଅମନାପାଲିର କୀର୍ତ୍ତନ ହଉଛେ ଦେଖୁଛୁ। ଏ ବାବୁ। କାଁ ଗାଁବୁ ଇଟା? ହଁ, ହଁ। ଅମନାପାଲି। ହଁ, ହଁ। ଅମନା ନା ପାଲି ନା ହେଇକି ତୁମର ଗାଁ ନା ଧମନାପାଲି ହେବାର କଥା। ବୁଝିଲୁ? ଅମନାପାଲି। ହଁ, ହଁ। ଆର୍ ପୁଅର କନିଆ ବାପର ଶାଲି ବୋଇଲା। ବୋଇଲା, ଛାଡ଼ିଆ ବୋଲିଛେ। ହଁ, ଆର୍ କେତେ ଖାଉଥିବୁ ଗାଲି? ହଁ, ହଁ। ହଁ, ହଁ, ହଁ। ତାକୁ ହେ। ଏ ଧନ ମାଲି ରେ ଧନ ମାଲି। ଧନ ମାଲି ରେ ଧନ ମାଲି। ଧନ ମାଲି ରେ ଧନ ମାଲି। ଏ ପିଲେ, କାଁ ବୋଲୁଛେ? ଏ ଚୁରେ ଠକି ତୋର ଦିନ ଗଲା। ଏ, ଠେଙ୍ଗା ବହୁତ ନାଚି ହଉଛେ, ଠେଙ୍ଗା। ଯେତେବେଲେ ଦେଖବୁ। ତୁଇ ଗୁଟେ କାମ କର ରେ ବାବୁ, ମୁଇଁ କହୁଥିଲୁ, ହଁ, ହଁ। ତୋର ଅଁଟା ନାଇଁ ଅଛେ, ଅଁଟାଟା ନାଇଁ ମଲକି ପାରବୁ। ହଁ, ହଁ, ହଁ। ହେତି ଗିରିଶ ଟିକେ ଦେଇଦେ। ହେ। ସଣ୍ଡି ବସବା, ବୁଝିଲୁ? ହଁ, ହଁ। ହଁ। ଟିକେ ଇକୋ ମିକ୍ସଚରକେ ଟିକେ ପ୍ଲେ କରୁ। ହଁ, ହଁ। ଭକ୍ତ କହେ, ହଁ। ହେ ବିଲେ, ତୋର ମୁହେଁ ତ ଲାଜ ନାଇଁ, ନନ୍ଦର ପୁଅ ନନ୍ଦର ନନ୍ଦନ। ତୋର ମୁହେଁ ତ ଲାଜ ନାଇଁ। ତୋର ହଁ। ତୋର ମୁହେଁ ତ ଲାଜ ନାଇଁ ନ। ନନ୍ଦର ନନ୍ଦନ। ତୋର ମୁହେଁ ତ ଲାଜ ନାଇଁ, ନନ୍ଦର ପୁଅ ନନ୍ଦର ନନ୍ଦନ। ତୋର ମୁହେଁ ତ ଲାଜ ନାଇଁ, ନନ୍ଦର ପୁଅ ନନ୍ଦର ନନ୍ଦନ। ତୋର hello, hello. Eco, eco, eco. ହଁ। ହରେ ନନ୍ଦନ। ଆରାମ ସେ। ତୋର ମୁହେଁ ତ ଲାଜ। ଏ, ତୋର ମୁହେଁ ତ ଲାଜ ନାଇଁ ନ। ତୋର ମୁହେଁ ତ ଲାଜ ନାଇଁ ନ। ତୋର ମୁହେଁ ତ ଲାଜ ନାଇଁ ନ। ନନ୍ଦ ପୁଅ ନନ୍ଦର ନନ୍ଦନ। ଆରେ, ମୁହେଁ ତ ଲାଜ ନାଇଁ ନ। बोल भाई प्रेम, ବୋଲେ ସିଆର ରାମଚନ୍ଦ୍ର କି। ଆରେ ଅମନାପାଲିକେ ଦେଖଲା ବେଲେ ଆମର ଚାର ଚାରଟା ପିଲା ହେବ ତୁମେ। କୀର୍ତ୍ତନ ହେଇପାରୁଛେ? ଏ ବାବୁ, ତାର ଥାବେ ଥାବେ ଆଇଲା ଯେ କି ଆମର ବୁଲୁ ଭାଇନାଙ୍କର ଆନ୍ସର ଯାଇଛେ ଯେ ମାତା ସମଲେଶ୍ୱରୀ ପୂଜା ପାଉଥିଲେ ଯେନ୍ଟା କି ପାତାଳରେ, ହଁ, ମହିରାବଣ ଯେନ୍ଟା କି ପୂଜା କରୁଥିଲା, ଯେନ୍ଟା କି ଚଣ୍ଡୀ ପୁରାଣ ହିସାବେ। ହଁ, ଯେ ସର୍ବପ୍ରଥମେ ମାତା ସମଲେଇଙ୍କର ମନ୍ଦିର କେଉଁଠାରେ ଅବସ୍ଥିତ? ଚାଉଁରପୁର, ଯେନ୍ଟା କି ମହାନଦୀ ତଟରେ ଶ୍ୟାମଳ ଗଛ ବୃକ୍ଷ ମୂଳରେ ବାବୁ ମା ସମଲେଇ ଆବିର୍ଭାବ ହେଇକରି ଏ ଧରା ପୃଷ୍ଠରେ ପୂଜା ପାଉଛନ୍। ଆମର ଭାଇକେ ଗୁଟେ ଅନୁରୋଧ କର୍ମା ଯେ ସମ୍ବଲପୁର ସମଲେଇ ମହାପ୍ରଭୁ ସମକୁ ଆମେ ଦର୍ଶନ ଲାଭ ଦଉଛନ୍, ଯେ ଦେଖବେ ମାତାର ମୁଖଟା ଟିକେ ରେ ବାବୁ ବଙ୍କା ହେଇଯାଇଥିସି, ଗୁଟେ ତାଙ୍କର ମୁହଁରେ ଗୁଟେ ଥାଲି ମରା ଯାଇଥିସି, ତାଙ୍କର ମୁହଁରେ ନରବଳି ମାଗବାର ଆଗରୁ ବାବୁ ତାକୁ ପୂଜକ କାଣା କରିଛନ୍, ଥାଲି ମାରି ଦେଇଛନ୍। ସେ ଥାଲି ଏଛିନି ଆମର ଇ କଳି ଯୁଗରେ କେତେ କେଜି କିମ୍ବା କେତେ ପାଉଣ୍ଡ କି କେତେ ଗ୍ରାମ? ହଁ, ଆର୍ କେନ୍ ତିଥି କେନ୍ ବାର ଦିନ ମାତା ସମଲେଇଙ୍କର ମୁଖରେ ଥାଲି ରହିଛି? ଯଦି ଜାନିଛ, ପୁରାଣିକ ମତରେ କୁହ। ଇଟା ପାନଗୁଡ଼ିଆ ହେଲା, ପିପିଲି ପଲିଆ ଇଟା। ଆରେ ଗାରେ ନୁହେଁ, ତାର ଥାବେ ଥାବେ ଆଇଲେ ଦେଖ। ହଁ, ତାର ବୁଢ଼ୀ କାଜଲ କା। ହଁ। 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 ଯା ଲଟକି ଯା ସେ ତାର ସାଙ୍ଗେ ତୁଇ। ହଁ, ହଁ। କାଁ ବୋଲୁଛେ? ବାଦଲ। ହଁ। ହଁ। ହଁ, ତାର ପରେ ବୁଢ଼ୀ କାଜଲ। ହଁ, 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 ହଁ। ଛାଡ଼ିଗଲା ବାବୁ। ହଁ, ହଁ, ହଁ। ଭକ୍ତ କାଁ ବୋଲୁଛେ? ବିଷୟବସ୍ତୁ ଏନ୍ତା ଆସୁଥିବାର କଥା। ଆଗଲି ସଭା ବନ୍ଦନା ଅଛେ ଭାଇ। ଖାଲି ବିଷୟକେ ଆରମ୍ଭ କରିଦେଲେ ନା ହୁଏ। ତୁମର ଚ୍ୟାନେଲ ଠିକ୍ ଫିଟିଛେ ବୋଇଲି। ତାର ଥାବେ ଥାବେ ଆଇଲେ ଦେଖି। ହଁ, ହଁ। ହଁ, ହଁ। ଭକ୍ତ କାଁ ବୋଲିଛେ? ଆରେ ଶୁଣୁଥିବ ମୋର ବିଦୁଷ ମଣ୍ଡଳୀ, ଧୀରେ ଦେଇ ମନ କର୍ଣ୍ଣ। ହଁ, ହଁ। ମାଙ୍କର କଥା ଅପୂର୍ବ କଥନ। ମାଙ୍କର କଥା ଅପୂର୍ବ କଥନ। ଏ ପିଲେ, ଆରେ କରିବି ମୁହିଁ ଗାୟନ, କରିବି ମୁହିଁ ଗାୟନ। ଓହୋ। ଇଟା ହଁ, ହଁ, ହଁ। ଅକାଲେ ସକାଲେ ଗୁଟେ ପାଉଛେ, ସେଥି ବେଲେ କେଡ଼େ ଡିଙ୍ଗବ। ଇତାର ରେକ୍ ଆସି ପାଇଲୁ ନ। କେତେ ନମ୍ବର ତିଥି ଦର୍ଶନ ପାଇଛି ଯେ ଚିନ୍ତା କରୁଥିବୁ। ହକ୍ ଦେଖ, ହେ। ଏଇନିକେ ଆସିଛେ ଅଜୟ ଦେବଗନ। ହଁ, ହଁ। ଆଉ ଇଏ କହୁଛେ ଅଜୟ ଦେବଗନ। ହଁ, ହଁ। पाएंगे तो पारेंगे, नहीं पारेंगे तो घबराएंगे। घबराएंगे। अभी नहीं छोड़ेंगे, कुत्ता कुत्ता का मारेंगे। हाँ, हाँ। अभी नहीं मरेंगे तो नाका भांग दे देंगे। हाँ, हाँ। कटी हो जाएंगे। हाँ, हाँ। ତତେ ମୁଇଁ ଚକୋଲେଟ ଦେମି ରେ, ଜରି ନାଇଁ ଦିଆ, ସିରକିଟି ହେଇକରି ମରିଯିବୁ। ହଁ, ହଁ। ଆର୍ ତ କାଁ ବୋଲୁଛେ? ଏ ପିଲେ, ଆରେ ଭୁଲ ତ୍ରୁଟି ହେଲେ ଦୋଷ ଧରିଦେବେ। ଭୁଲ ତ୍ରୁଟି ହେଲେ ଦୋଷ ଧରିଦେବେ। ଏ ବାବୁ, ଆମର ଯଦି କୌଣସି ଭୁଲ ତ୍ରୁଟି ହୋଇଯାଇଥିଲେ, ସହୃଦୟରେ କ୍ଷମା ଦେବେ ବୋଲିକରି ସମାଜର ମଣ୍ଡଳୀକେ ଆମର ଅନୁରୋଧ। ଭକ୍ତ କହେ, ହୋ, ଏ ବୋଲୁଛେ। ହଁ, ହଁ, ଭକ୍ତ କହେ, ଆରେ ଏତିକି ବିନତି ମୋର, ଏତିକି ବିନତି ମୋର। ଯେ ଦିନକର କଥା କାଣା ହେଇଛେ? ଶିବ ଏବଂ ପାର୍ବତୀର କୈଳାସ ଉପରେ ବିଚାର କରୁଛନ୍। ଭ୍ରମଣ ସକାଶରେ ବାବୁ ସ୍ୱର୍ଗପୁରକେ ଅତିକ୍ରମ କରୁଛନ୍। ଯେ ଦିନକର କଥା ହେଇଛେ, ପାର୍ବତୀ ମାତା ଶିବକେ କହୁଛନ୍, ହେ ପ୍ରଭୁ, ଆଜିକା ଆମେ ତପସ୍ୟା ବଳରେ ଏକତ୍ରିତ ମାତ୍ରାରେ ହିମାଳୟ ପର୍ବତରେ ପଡ଼ି ରହିଛୁ। ହଁ, ଯେ ଦିନେ କାଣା କରମା, ଆମେ ସ୍ୱର୍ଗପୁରକେ ଭ୍ରମଣ କରବାର୍କେ ଯିମା। ଆମର ଭାଇ ବୋଲେ ସାତଟା ପାରିଜାତ ଫୁଲ ଆନିକରି ମାତା ପାର୍ବତୀକେ ଦେଇ ଦେଇଛନ୍ ବୋଇଲେ, ମୂର୍ଖ ଲେଖେନ୍ କଥା ଲାଗୁଛ ଭାଇ ତୁମେ। ହେଟା ସାତଟା ନାଇଁ, ଶିବ କାଣା କରିଛନ୍, କପଟ କରି କରି ତାଙ୍କର ଜଟାରୁ ଯେତେବେଳେ ତାଙ୍କର କେଶକେ ଆଠ ଭାଗରେ ଫିକି ଦେଇଛନ୍ ମର୍ତ୍ତ୍ୟ ମଣ୍ଡଳକେ। ହଁ, ଯେଟା କି ଅଷ୍ଟଲିଙ୍ଗର ବାବୁ ପ୍ରମାଣ ହେଇଛେ। ତାଙ୍କର ମନଟା ଯେତେବେଳେ ଖିସେଇଛେ, ଯେନ୍ ଟପିକ ତୁମେ ଧରୁଛ କିନା ଭୁଲ କରୁଛ, ପହଲା ଶୁନ। ଯେ କାଣା କରିଛନ୍, ଇନ୍ଦ୍ରଙ୍କର ପତ୍ନୀର ବାବୁ ପାରିଜାତ ଫୁଲ ଗୁଟେ ମାତ୍ର ଦେଇଥିଲେ ତାହାକୁ। ସେଟା କାଣା କରିଛନ୍, ସାତ ଭାଗ କରି କରି କ୍ରୋଧରେ ମାତା ପାର୍ବତୀ ଫିକି ଦେଇଛନ୍। ଯେନ୍ଟା ହଉଛନ୍ ସମଲେଶ୍ୱରୀ, ଘଣ୍ଟେଶ୍ୱରୀ, ସୁରେଶ୍ୱରୀ, ମାଣିକେଶ୍ୱରୀ, ଚନ୍ଦ୍ରହାସିନୀ, ଘଣ୍ଟେଶ୍ୱରୀ। ଭାଇ ଆଗଲି କେନ୍ ପୁରାଣ ଥି ଯାଉଛେ ଯେ ପହଲା ଚିନ୍ତା କର। ଇଟା ଆଲତେ ବାଲତେ ଗାହାକ ତାର ଥାବେ ଥାବେ ଆଲେ ଦେଖି। ଭକ୍ତ କହେ, କାଣା କରିଛନ୍? ଏ ବିରେ, ଆରେ ଏକ ଦିନେ ପାର୍ବତୀ ମାତା, ଆରେ ଏକ ଦିନେ ପାର୍ବତୀ ମାତା, ଏ ଭ୍ରମଣ କରିଲେ ହୋ। ହୀରାକୁଦ କାଁ ହେଲା ଯେ ହେଲା, ବାଲିବନ୍ଧା କାଁ ହେଲା ଯେ ହେଲା, ସବୁ ଗୁଟୁ ଗୁଟୁ କରି କହେମି। ଆଜକା କେଡ଼େ ପୁରାଣ ଧରେ ଯେ ଅମନା ପୁନା ଏନେ ଦେଖମା, ତାର ବହି ଥି ଆଲୁ ଅଛେ କି ଛାଲି ଅଛେ ଯେ ଜଣା ପଡ଼ବା। ଏଟା ତୁମର ହେ ଫାଲେ ଫାଲେ ହେ ଫାଲକେ ଗଲା ଗଲା ଦେଖି ଦେଖି ଦ୍ୱାରପା। ତାର ଥାବେ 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 10 କନ ନାଲେ ଦେଖି ଆଗକେ ଗତି କରୁ। ନାଲେ ସସ୍ପେଣ୍ଡ ହେଲା। ହଁ, ହଁ। ସେ କାଣା କରିଛେ? ଆରେ ଆନନ୍ଦିତ ମନେ ଜାଣ ହୋ। ଆନନ୍ଦିତ ମନେ ଜାଣ ହୋ। ଏ ଭ୍ରମଣ କରିଲେ ହୋ। ଯେ ଶିବଙ୍କ ସହିତ ଭ୍ରମଣ ସକାଶେ ସ୍ୱର୍ଗପୁରକେ ଯାଇଛନ୍ କିଏ? ଶିବ ଏବଂ ପାର୍ବତୀ। ଯେ ଯେତେବେଳେ ସ୍ୱର୍ଗପୁରକେ ଯାଇଛନ୍, ଉପଢୌକନ ବୋଲେ କାଣା ଯେ ପୁରା ମୁଇଁ ନାଇଁ ଜାନେ। ଏଡ଼େ ଗାହା ଘାମେ ଯେ ଶିବକେ କାଁ ଉପଢୌକନ ନାଇଁ ଦେଲେ। ତାର ଥାବେ ଥାବେ ହେଲେ ଯେ ଯେତେବେଳେ ରେ ବାବୁ ସ୍ୱର୍ଗପୁରର ରାଜା କିଏ? ଇନ୍ଦ୍ର, ଇନ୍ଦ୍ରଙ୍କ ପାଖକେ ଯାଇଛନ୍। ହଁ, ଆମର ଘରକେ ଗୁଟେ କୁନୁଆଟେ ଆଏଲେ ଆମେ ତାଙ୍କୁ ଅତିଥି ସତ୍କାର କରୁଛୁ, ପାଏନ୍ ଗଡ଼େ ଦଉଛୁ, ମୁଡ଼ିଆ ମାରି ତାଙ୍କୁ ସତ୍କାର, ତାଙ୍କର ବ୍ୟବହାର ଆଚାରକେ ଆମେ ବୁଝୁଛୁ। ହେନ୍ତା ସ୍ୱର୍ଗପୁରକେ ଏ ପାରିଜାତ ଫୁଲ, ଏ ପାରିଜାତ ଫୁଲ, ପାର୍ବତୀ ମୁଣ୍ଡରେ। ଏ ବାବୁ, ଆରେ ମୁଣ୍ଡେ ଆଣି ଲଗାଇଲେ, ଓ ମୁଣ୍ଡେ ଆଣି ଲଗାଇଲେ। ଓ ମୁଣ୍ଡେ ଆଣି ଲଗାଇଲେ। ସେ ତାଙ୍କର ପାରିଜାତ ଫୁଲ ମୁଣ୍ଡକେ ଆନିକରି, ହଁ, ମୁଣ୍ଡରେ ଆନିକରି ଖୁଚି। ଲୁଚି ଯାଇଛେ ରେ ବାବୁ। ହଁ। ସେ କାଣା ହେଇଛନ୍ ଯେ ଦେବାଦେବ ମହାଦେବ ଟିକେ ତାଙ୍କର ମନ ଦୁଃଖ ହେଲା। କାଣା କରିଛନ୍? ଏ ପିଲେ, ଆରେ ମନ ଦୁଃଖେ ଚାହିଁ ଜାଣ ହୋ। ଆରେ ମନ ଦୁଃଖେ ହୋଇ ଜାଣ ହୋ। ଶିବଙ୍କ ମନରେ ହୋ। ଯେ ଯେତେବେଳେ ଶିବଙ୍କର ମନ ଟିକେ ଦୁଃଖ ହେଇଯାଇଛେ, ତାଙ୍କର ମୁଣ୍ଡର ଗୁଟେ କେଶ ଆନି ଯାଇଛନ୍, ଆର୍ ଛିଡ଼େ କରି ବାବୁ ଆଡ଼ଭାଡ଼ରେ ଫିକି ଦେଇଛନ୍। ହଁ, ଯେନ୍ଟା କି ଅଷ୍ଟଲିଙ୍ଗ ହେଇଛେ। ହଁ, ବୋଲେ ପାର୍ବତୀ ସେନୁ କହିଛନ୍, ହେ ଦେବଦେବ ମହାଦେବ, ତୁମେ ଧରା ପୃଷ୍ଠରେ ତୁମେ ଖାଲି ପୂଜା ପାଇବ କେଁ? ଆର୍ ମୁଇଁ ପୂଜା ନାଇଁ ପାଏ? ହଁ, ସେ ସେଇ ପାରିଜାତ ଫୁଲଟାରେ ବାବୁ ସାତ ଭାଗରେ ଯେନ୍ଟା କି ବିଭକ୍ତ କରି କରି ମାତା ବି ପ୍ରବେଶ କରି କରି ପକେଇ ଦେଇଛନ୍। ହଁ, ସେନୁ ସାତଟା ଦେବୀ ଯେନ୍ଟା କି ଆବିର୍ଭାବ ହେଇଛନ୍। କିଏ କିଏ? ସମଲେଶ୍ୱରୀ, ଘଣ୍ଟେଶ୍ୱରୀ, ମାଣିକେଶ୍ୱରୀ, ସୁରେଶ୍ୱରୀ, ଚନ୍ଦ୍ରହାସିନୀ, ଇ ଦେବୀ ମାନେ ବାବୁ ମର୍ତ୍ତ୍ୟମଣ୍ଡଳରେ ପ୍ରକଟ ହେଇଛନ୍। ଇନ୍ଦା ଟପିକ ବୁଝାବା ବେଲେ କାଣା ଯେ ଭାଇନା ଭଲ ଲାଗବା। Hello, hello, hello. ଓ ସାଇନ୍ ସାଇଡ୍ ଆଜ୍ଞା ବାଲି ଆମର। बोलो भाई प्रेम से। ବିଷୟଟା ବାବୁ, ଇନୁ ଆମର ରହିଛେ ଯେ ଭଗବାନ ମର୍ତ୍ତ୍ୟମଣ୍ଡଳରେ ଅବତୀର୍ଣ୍ଣ ହେଇଛନ୍, ଯେ ମାତାକେ ଆମେ କେନ୍ତା କରି ଜାନି କରି ପୂଜା କଲା, ଯେ ସମଲେଇର, ଇନୁ ଆଗକେ ଟପିକଟା ଟିକେ ଆଗକେ ନେମା। ଆସବା, ଗୁଟେ ଗୁଟେ ବାଦ୍ୟ ଦେମା। ଆସ। ଲିପନ ଭାଇ ଗୁଟେ ବାଦ୍ୟ ବଜେଇଥିଲେ। ହଁ। ସେଇ ମାଙ୍କର ଗୁଟେ ବାଦ୍ୟ ଆସବା। ହଁ। ଗୁରୁ ବନ୍ଦନା ବାଦ୍ୟ ବଜେଇଥିଲେ। ହଁ, ହଁ। ତବଲା ବଜେଇଥିଲେ ପୁରା ଗୁ ଆର୍ ମୁଇଁ ବଜା ବିର୍ରୁ। ହଁ, କାଣା ସେଟା? ଗୁରୁ ଏଇଟା? ହଁ, ହଁ। ଆସବା, ଯେନ୍ତି ଲାଗି ଆସିଛ, ସେ କାମ କରୋ। କାଲିର ଲାଗି ନେଲା। ଶ୍ୱଶୁର ଘର ଯାଉଛେ ଶାଶ ନିକେ। ହଁ, ହଁ। ହଁ, ବୁଝଲୁ? ହଁ, ହଁ। ଶ୍ୱଶୁର ଘର ଯାଉଛେ ଶାଶ ନିକେ। ହଁ। ଆର୍ ଜୁହାର ହୁଆ ବୋଲୁଛେ। ହଁ, ହଁ, ମାର ଖାଇବୁ। ତାର ଥାବେ ଥାବେ ଆସୁ। ହଁ। ହଁ, ହଁ। ପୁରା ଘନାତି ଚନା ଫୁଟୁଛେ ବୋଲବୁ। ଆରେ ଇଟା କାଣା ରେ ଇଟା? ବାୟକ ଇଟା, ମଙ୍ଗେ ପିଟଲେ। ହଁ, ହଁ। କାଣା ଅଛେ? ରୂପ। ରୂପ। ସହିତମ୍। ହର ଦହନ। ହର ଦହନ। ପ୍ରେମ ଭୂମ୍ୟ। ନମସ୍ତୁତେ। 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 ହଁ, ହଁ। ହଁ, ହଁ, କ୍ଲିୟର, କ୍ଲିୟର। ଏ ବାବୁ, ଆର୍ ଭାଙ୍ଗ ଖାଇଲା ଭିତରେ ଖେଚଲେ, ଖେଚଲେ, ଫେଚଲେ, ଫେଚଲେ ନା ହେବୁ, ମତେ ଗୁଲଗୁଲା ଲାଗୁଛେ ହେଦି। ହଁ, ହଁ। ହଁ, ହଁ। ଭାଙ୍ଗ ସାଙ୍ଗେ ଜର୍ଦା, ମୁଡ ମୁଲେଇ ଗଲାନ, କିଏ କାଜଲ ହେଇଗଲାନ। ଇଟା କାଁ ଭାଷା ଇଟା? କୀର୍ତ୍ତନର ଇଟା ଗୁଟେ ପୁରାଣ କେଁ? ଛାଡ଼ିଆ, ଛାଡ଼ିଆ। ହଁ, ବାଦ୍ୟ ଆସୁ, ବାଦ୍ୟ ଆସୁ। ହଁ। ହଁ, ହଁ। ହଁ, ହଁ। ଆସୁ। ହଁ, ହଁ। ଓ! ଇଟା ଚଟନି କାଁ ବୋଲଛେ? କାଁ ବୋଲୁଛେ? ଚଟନି ଟିକେ ଆସବା। ହଁ, ହଁ। କାଁ ବୋଲୁଛେ? ତା, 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 ତା ତ୍ରିଗିଡ଼ି ତା, ତା। ତା ତ୍ରିଗିଡ଼ି ତା, ତା। ତା, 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 ତା ତ୍ରିଗିଡ଼ି ତା, ତା। ତା ତ୍ରିଗିଡ଼ି ତା, ତା। ତା, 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 ତା ତ୍ରିଗିଡ଼ି ତା, ତା। ତା ତ୍ରିଗିଡ଼ି ତା, ତା। ଗୁଟେ କେଲା ଗୁଟେ ମିଠା। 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 ହଁ, ହଁ। ବିରି ବରା ସାଙ୍ଗେ। ଜିଲବି ଥିତା। ବିରି ବରା ସାଙ୍ଗେ। ଜିଲବି ଥିତା। ବିରି ବରା ସାଙ୍ଗେ। ଜିଲବି ଥିତା। କୁଟୁଥା ପୁତା। କୁଟୁଥା ପୁତା। କୁଟ ପୁତା। କୁଟ ପୁତା। ଦେଖୁତା ଡଗୋ ଡଗୋ ଆଜବେଷ୍ଟର ଉପରକେ। ଆସୋ। ଥବେ ଥବେ ହେଲେ ଦେଖି। ହଁ, ହଁ। କାଁ ବୋଲୁଛେ? ବତରା ବତରା ଛାଡ଼ମା। ହଁ, ହଁ। ତା ତ୍ରିଗିଡ଼ି ତା, ତା। ତା ତ୍ରିଗିଡ଼ି ତା, ତା। ଦିତା, ଜିଲିପି ଦିତା, ଜିଲିପି ଦିତା, ଜିଲିପି ଦିତା, ଜିଲିପି ଦିତା, ଜିଲିପି ଦିତା। କୁଟ ପୁତା, କୁଟ ପୁତା। ତା। बोल भाई प्रेम से। राधे श्याम। बोलो श्री रामचंद्र की। जय। ଏ ବାବୁ, ଆମର ଭାଇ ତ ନୂଆ ନୂଆ ମନୋରଞ୍ଜନ ଦଉଛନ୍, ଆମେ ଜୁହାର କେ ହେଲେ ଅତିକ୍ରମ କର୍ମା। ତାର ମନୋରଞ୍ଜନ ହେତେ ଆସୁଥିବାର କଥା। बोल भाई प्रेम से। ରାଧେ ଶ୍ୟାମ। ଏ ମୋର ମନ ଭାଙ୍ଗେ ଚାଲିଗଲୁ ରେ, ଚାଲିଗଲୁ ରେ। ମୋର ମନ ଭାଙ୍ଗେ ଚାଲିଗଲୁ ରେ, ଚାଲିଗଲୁ ରେ। ଏ ସଚ୍ଚା ପ୍ରେମର ବନ୍ଧନ ଭାଙ୍ଗିଦେଲୁ ରେ, ଭାଙ୍ଗିଦେଲୁ ରେ। ସଚ୍ଚା ପ୍ରେମର ବନ୍ଧନ ଭାଙ୍ଗିଦେଲୁ ରେ, ଭାଙ୍ଗିଦେଲୁ ରେ। ଏଇଟା କାଣା କଲୁ ରେ, ମତେ ଭୁଲିଗଲୁ ରେ। ଇଟା କାଣା କଲୁ ରେ, ମତେ ଭୁଲିଗଲୁ ରେ। ହେ ଆମର ପ୍ରେମ କାହାନୀ ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ। ଭାଇ, ଗୀତ ଗାଉଥିବା ତାର ଚମକ ଥିବାର କଥା। ତୁମର ପରିଶ୍ରମ ନାଇଁ ହେବା, ଜନ୍ତୁକେ ଦେଖିଲା ବେଲେ ପରିଶ୍ରମ ନାଇଁ ହେବା। ହଉ ଦେଖ, ହେ, ହେ, ଲା, ଲା, ଲା। ମୋର୍ ମହନ ବାରେ, ଛାଡ଼ି ଗଲୁ ରେ, ଛାଡ଼ି ଗଲୁ ରେ। ମହନ ବାରେ, ଚାଲି ଗଲୁ ରେ, ଚାଲି ଗଲୁ ରେ। ଛାଡ଼ି ଗଲୁ ରେ, ଛାଡ଼ି ଗଲୁ ରେ। ଛାଡ଼ି ଗଲୁ ରେ। ଏଇ ଗଲୁ ରେ, ବାବା ଭୁଲି ଗଲୁ ରେ। ଗଲୁ ରେ, ବାବା ଭୁଲି ଗଲୁ ରେ। ଆମର ସେ କାହାଣୀ। ଆବେ, ଲେଡି ଇନ୍ସପେକ୍ଟର। ହଁ, ହଁ। ଏ ଭେକୁ ସାର୍ ସାଙ୍ଗରେ ଚ୍ୟାଲେଞ୍ଜ କରିବା ପାଇଁ ତୋର ସାହସ ହେଲା କେମିତି ବେ? ଏ! ସୁଲନ୍ଦା, ଆଲୋ ଏ ସୁଲନ୍ଦା। ଆ, ଆ, ଆ। ହେ, ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ। ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ। ନାଚି ହେନ୍ତା ହେଲା ଯାକିରି ବୁଲୁ ଭାଇନା। ହଁ। ଆର୍ ଯେତେବେଲେ କାଟା ହେଟା। ଛାଡ଼ି ଆ। ଭକ୍ତ କହେ, ଆରେ ମନ ରାଇଜେ ମେ କରିଥିଲି ମନର। କେନ୍ତା କରି ଜିଉଛେ ଗୋ, କେନ୍ତା ବଞ୍ଚି ପାରମେ ମୋଏ। ମନ ରାଇଜେ ମେ, ମନ ରାଇଜେ, କେନ୍ତା କରି ଜିଉଛେ ଗୋ, କେନ୍ତା ବଞ୍ଚି ପାରମେ ମୋଏ। ମନ ରାଇଜେ ମେ କରିଥିଲି ମନର ମାନେ, କେନ୍ତା କରି ଜିଉଛେ ଗୋ, କେନ୍ତା ବଞ୍ଚି ପାରମେ ମୋଏ। ମନ ରାଇଜେ ମେ କରିଥିଲି ମନର ମାନେ, କେନ୍ତା କରି ଜିଉଛେ ଗୋ, କେନ୍ତା ବଞ୍ଚି ପାରମେ ମୋଏ। ବୁଲୁ ଭାଇନା। ହଁ, ବୋଲୁଛେ ଦେଖୁଛ ତ? ଆର୍ ଥରେ ଥରେ ଆଲବତି। ଭକ୍ତ କହେ, ଛାଡ଼ି ଦେଲୁ ରେ। ଏ ପିଲେ, ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ। ଅଧୁରା ରହିଗଲା ରେ, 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 ଅଧୁରା ରହିଗଲା ରେ। ଇଟା ହେବା, ଏତେ ପରିଶ୍ରମ ଝାଲ ବାହାରୁଛେ, ଖାଲି କୀର୍ତ୍ତନ କର୍ମି ବେଲେ ନାଇଁ ହୁଏ। ଇଟା ରଙ୍ଗୀନ କୀର୍ତ୍ତନ ହଉଛେ, ତାର ଥାବେ ଥାବେ ହେଲେ ଦେଖି। ହଁ। ହଁ। ଜିନ୍ଦା ପିମ୍ପୁଡ଼ି ଭଜା, ଜିନ୍ଦା ପିମ୍ପୁଡ଼ି ଭଜା। ହଁ, ହଁ। ଭକ୍ତ କାଁ ବୋଲିଛେ? ଅଧୁରା ରହିଗଲା ରେ, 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 ଅଧୁରା ରହିଗଲା।